ເວົ້າຊື່ເຂົານະຄັບເນາະ. ໝູ່ບ້ານລະຫວ່າງທາງ ບ້ານຕາຍົງ. ເລົ້າເຂົ້າ ເພິ່ນເອົາລູກລະເບີດມາທຳເປັນເສົາຄັບ ກັນປວກກັນມອດ. ລູກລະເບີດມາຜ່າເຄິ່ງ ເຮັດເລົ້າ ເຮັດເສົາ ເສົາເຮືອນ ເສົາເລົ້າເຂົ້າ ເຮັດເປັນຈຸ້ມເປັນຈຸ້ມເດ້ຄັບ. ເພິ່ນບໍ່ເອົາໄວ້ໃນເຮືອນເພິ່ນນະ. ບັນຍາກາດໃນຊົນນະບົດ. ເຮືອນກໍຊິເປັນເສົາປູນຢູ່ທາງລຸ່ມຄັບ. ໂອ້ ນີ້ເຮືອນຫຼັງໃຫຍ່ມາກເລີຍ. ບ້ານທ່າເຄ ຊົນນະບົດ ເຮືອນຫຼັງໃຫຍ່ ແຂວງສະຫວັນນະເຂດຄັບ. ທາງຜ່ານລະຫວ່າງໄປບ້ານວັງດຳ ຊາວເຜົ່າມັງກອງ. ອັນນີ້ເກີດມາໃນສາຍ ບ່າວຍັງຊັກເສື້ອ. ບັນຍາກາດໃນຊົນນະບົດ.